केबे भी हम हाथ छाड़ी बानी सका दुखे सुखे सबु बेड़े सांग होइथिबा विपद पड़िले केबे हाथ न छाड़ीबा कृष्ण सुधामांक परी आमुई जड़ी हे जीवन थिबा जाए न चिड़ू ए डरी दुए खरा छाई रे साथे हस खुशी रे दुए खरा छाई रे साथे हस खुशी रे आम ए जीवन बीती जाऊ संपर्क एमिति थाऊ संपर्क एमिति थाऊ संपर्क एमिति थाऊ संपर्क एमिति थाऊ घंटा जन को लागिले नेबा जन टेकी जन को दुख आसिले नेबा दुहे बाटी आसु जे त झड़ा बरसा केबे न डरीबा दुख सुख को साथी रे बंटा करी नेबा आसु जे त झड़ा बरसा केबे न डरीबा दुख सुख को साथी रे बंटा करी नेबा आम जीवन जाक रखी हाथ कु हाथ बाट चाली बसाथे आमे दुई संगात फूल कंटा बाटे जहाँ थाऊ संपर्क एमिति थाऊ संपर्क एमिति थाऊ संपर्क एमिति थाऊ संपर्क एमिति थाऊ देखिले तो प्रिय दर्शक से राजू अरे तो कब डाके तू राजा ही गला अरे कहो एमे केता दिन एमे चुप्त भाई से बुढ़ी पछरे हमें बोलो थिबा कहो तो कबटा केते तू राजा ही गला अरे भाई मु से कमरा अरे मुख जमा करी पारुनी भाई अरे से बुढ़ीटा तो थिला एबे ता पुओ
ରାହୁଲଟା ଆସି ମୋ ରାସ୍ତାର କଣ୍ଟା ହବାକୁ ଚେଷ୍ଟା କରୁଛି ଭାଇ, ମୋ ରାସ୍ତାର କଣ୍ଟା ହବାକୁ ଚେଷ୍ଟା କରୁଛି। ও করে কেঙ্কর সমান্তরায় কথা কম করে কবরে বেশি গুরুত্ব দিয়ে তোর কহিল সে বুড়ির পুଅ সে গাଁ আগরে আসি হিরো ହେଇ ଯାଇଛି ଆଉ ତ ଚିର ହେଇକି ବୋଲୁଛୁ। ଏବେ ନାଇଁ ଓଳେ ଓଳେ ଗୋଳେ ଯେମିତି ହେଲେ ସେ କମ୍ପାନୀଟା ଆମର ହବା ଦରକାର। ଆଜି ସିନା ସେ ଗାଁ ଆଗରେ ହିରୋ ହେଇଯାଇଛି, ସମୟ ପଡ଼ିଲେ ସେ ହିରୋଟାକୁ ତୁ ଚିର କରିବାକୁ ହବ। ହଁ ଭାଇ, ଆରେ ମୋତେ ସେଇ ସୁଯୋଗଟା ଥରେ ମିଳୁନା। ଆରେ ସତରେ କହୁଛି ଭାଇ, ସେ ଶଳା ରାହୁଲ ମହାପାତ୍ରକୁ ଆରେ ଜୀବନରେ ମାରି ଶେଷ କରିଦେବି ଭାଇ, ମୋତେ ଥରେ ସେ ସୁଯୋଗ ମିଳୁ। ମୁଁ ବି ସେଇଆ ଚାହୁଁଛି। ସେ ରାହୁଲ ମହାପାତ୍ର তো রাস্তার ঘন্টা যদি হবাকু চেষ্টা করিল সে স্বরটাকু সবদিন পাইবারে দে। বাকি কথা ও বুঝিবে। আরে হ্যাঁ ভাই, আরে তবে ঠিক কহুছ। আরে তাহলে ঠিক ଅଛି ভাই, আরে চাল আমাকে লেট কলে আরে ডেট বড়িব ভাই। ও ବି ସେଇଆ ଚାହୁଁଛି। ଏବେ ତୁ ତୋ କାମରେ ତୁ ଲାଗି ପଡ, ମୋ କାମରେ ମୁଁ ଲାଗି ପଡୁଛି। ଯେମିତି ହେଲେ ସେ କମ୍ପାନୀଟା ଆମର ହବା ଦରକାର। What is this? This is fire, କିଛି ଦିନ ଗଲା ପରେ ମୁଁ ତାଙ୍କ ଘରକୁ ଯିବି। ସତରେ ଅଛି ମୁଁ ବହୁତ ଖୁସି, ଏତେ ଖୁସି ଆଉ ମୁଁ ନିଶ୍ଚିତ ନିଜେ କହିପାରିବିନି। ହେଲା ଆଜି ଆସିଲେ କାଲିକୁ ମୁଁ ନିଶ୍ଚୟ କହିବି। ହଁ ହଁ ମୁଁ ନିଶ୍ଚୟ କହିବି। ହେ ରୁବିନା, ମୁଁ ଆଉ ବଞ୍ଚି ପାରିବିନି ଲୋ, ମୁଁ ଆଉ ବଞ୍ଚି ପାରିବିନି। ଏ ରାଜୁ, ଆରେ ତୋର କଣ ହେଇଛି? ଆରେ ତୋ ଦେହ ସାରା ଏତେ ରକ୍ତ? ମୁଁ ଆଉ ବଞ୍ଚି ପାରିବିନି ଲୋ, ମୁଁ ଆଉ ବଞ୍ଚି ପାରିବିନି। ରୁବିନା, ଆରେ ମୁଁ ତମକୁ ବଞ୍ଚେଇବା ପାଇଁ ମୋ ଜୀବନ ବି ଦେଇଦେବି ରୁବିନା, ମୋ ଜୀବନ ବି ଦେଇଦେବି। ରୁବି, ଆରେ ତୋତେ କଣ ଲାଗୁଛି? ଆରେ ମୁଁ ମିଛ କହୁଛି? ଆରେ ନା ରୁବିନା, ମରିବା ଲୋକ କେବେ ମିଛ କୁହନ୍ତିନି। ଜାଣିଛୁ ରୁବି କଣ ହେଲା? ଆମ ଘର ପଛପଟେ ତତେ ଉଠେଇ ନେବାକୁ ଆସିଥିଲେ। ତାଙ୍କ କଥାବାର୍ତ୍ତା ହଉଥିବା ସମୟରେ ଆରେ ମୁଁ ଦେଖିଦେଲି ଭାଇ। ଆରେ ସେମାନେ ମତେ ଦେଖିକି ରୁବିନା, ତାଙ୍କୁ ଆଉ ମୋ ଭିତରେ ଫାଇଟିଂ ଚାଲିଲା। ଆଉ ଜାଣିଛୁ ରୁବିନା, ସେମାନେ ମତେ ହାତରେ ମାରିଲେ, ଆଉ ମୁଁ ଗୋଡ଼ରେ ମାରିଲି। ଶେଷରେ ସେମାନେ ମତେ ରୁବିନା, ଏଇ ଦେଖୁଛୁ ରୁବିନା, ଏଇ ଚକୁରେ ବୁସି ଦେଲେ। ରୁବିନା,
ଛାଡ଼ିକି ଯାଇପାରିବୁନି ଉଠୁ ତୋର କିଛି ହବନି ଆରେ ମୁଁ ତ ସାଙ୍ଗ ଅଛି ହଁ ମୁଁ ତ ରୁବିନା ଅଛି ଏ ରାଜୁ ତୁ ମୋତେ ଛାଡ଼ିକି ଯାଇପାରିବୁନି ଏ ରାଜୁ ଉଠ ରାଜୁ ଆରେ ହଁ ମୁଁ ତ ସାଙ୍ଗ କହୁଛି ତୋର କିଛି ହବନି ଆଉ ତୁ ମୋତେ ଛାଡ଼ିକି ଯାଇପାରିବୁନି ଏ ରାଜୁ ରାଜୁ ନାଇଁ ଭଗବାନ ମୁଁ କଣ କରିବି ଝିଅକି ମୋ ପିଲା ଦିନର ସାଙ୍ଗ ଆଉ ତାକୁ ଆସିକି ଜୀବନରୁ ମାରି ଦେଇଛି ମାନେ ମୋତେ ଛାଡ଼ିକି ସବୁଦିନ ପାଇଁ ଚାଲିଯିବ ନାଇଁ ସେ ଅଛି ମୋ ସାଙ୍ଗ ସେ ମୋ ସାଙ୍ଗ ସେ ମୋତେ ଛାଡ଼ିକି ଯାଇପାରିବନି ଭଗବାନ ମୁଁ କଣ କରିବି ହେଲା ଏ ବାପା ବାପା ତମେ କୋଉଠି ଅଛ ଶୀଘ୍ର ଆସ ବାପା ତମେ କୋଉଠି ଅଛ ଶୀଘ୍ର ଆସ আরে মারুবিড়া হ্যালো কোন হয়েছিল এমনি চিৎকার করে ডাকুଛୁ কাইকি হ্যালো কোন হয়েছে মতে কহ বাপা ও কোন কইবে বাপা রাজা নাই বাপা ଆମ ସମସ୍ତଙ୍କୁ ଛାଡ଼ି ସେ ସବୁଦିନ ପାଇଁ ଚାଲି ଯାଇଛି ବାପା কোন কହୁଛୁ রে মা ହଁ ବାପା ଏଇ ଦେଖ ବାପା ରାଜୁକୁ রাজু ଏଇ ଦେଖ ବାପା আরে সেটি তো কেহি নাহাନ୍ତି हे रुबिना अरे देखो देखो अरे ମୁଁ ତମକୁ ମିଛ କଥା କହି ଡରେଇ ଦେଲି ଦେଖିଲ ବାପା ଇଡି ତୁ ପୁଣି ମୋତେ ମିଛ କଥା କହିଲୁ ହଁ ରୁବିନା। ତତେ ମୁଁ ଆଜି ଜମା ଛାଡ଼ିବିନି ମାରୁ ମାରୁ ଜୀବନରୁ ମାରିଦେବି ହେ ରୁବିନା। ସତରେ ବାପା ତାକୁ ମୁଁ ଆଜି ଜମା ଛାଡ଼ିବିନି हे रुबिना আরে মা କୋଉଟା ନେଇଲା ଆଉ ସତରେ ଦେଉସାର ପୁରା ରଙ୍ଗ ଲଗାଇ ପୁରା ସତ ପରି ଅଭିନୟ କରିଥିଲା ମୁଁ ତ ପୁରା ଡରି ଯାଇଥିଲି ବାପା আরে মা রাজু হচ্ছে তো পিলাদিনর মিত আরে তোর সহিত টিকে থটা মজা করিদেলা লো মা ହଁ ବାପା ଏ ବାପା ମୁଁ ଟିକେ ପାଣି ପିଇ ଆସିବି ঠিক ଅଛି রে মা ଆରେ ଇଡି କେତେ ଦୂର ପଳେଇବୁ ରା ମୁଁ ଘରକୁ ଆସି ତତେ ଆସିଲେ ମୁଁ ଦେଖିଦେବି আরে তু আউ তোকে লাগে রে লা আলে পিলা আরে পারি হবরি এই পিলা দুইটাকো আরে পিলাটি দিনରୁ ଏକା ସହିତ ପାଠ ପଢି ଏତା ସହିତ ବଢିଛନ୍ତି ଆରେ ଏମାନଙ୍କର ମିତ୍ରତା ଏମିତି ବନ୍ଧୁତା ହେଇଗଲାଣି ଯେ ଆଉ ସମ୍ଭାଳି ହବନି ଆରେ ନା ଆରେ ତୁଳସୀ ତ ମତେ କହିଥିଲା କୁଆଡେ ତା ପାଇଁ ମୋ ଝିଅ ରୁବିନା ପାଇଁ ଗୋଟାଏ ଭଲ ପୁଅଟା ଦରକାର ଆରେ ହଁ ଆରେ ତାଠୁ ରାଜୁଠୁ ଆଉ ଭଲ ପୁଅ କେହି ହେଇପାରିବେନି ରାଜୁକୁ ମୁଁ ନିଶ୍ଚୟ ଜୟ କରିବାକୁ ରାଜି ଆରେ ନା ଏଇ ବିଷୟରେ ମୁଁ ତୁଳସୀ ସହିତ କଥା ହବାକୁ ପଡିବ ଏଇନା ମୁଁ ଘରକୁ ଯାଏ अरे ऐसा का अरे एपड़ी तर की रूप देहरे एमिति रंग बढ़ेछि काइके आउ तो पड़ी हसछु अरे ऐसा का अरे तर कण हेछि का हे ସାଙ୍ଗ हे ରଙ୍ଗ ପାଇଁ ତ ଆଜି ସେ ରୁବିନାକୁ ଡରେଇଲି ଆଉ ଜାଣିଛୁ ସାଙ୍ଗ ସେ ପୁରା ଦେଖିକି କାନ୍ଦି ପକାଇଲା कौन कहले सका अरे कौन कहलु अरे रंग पाई बोली तू से रबिना को डराई देलु ହଁ ସାଙ୍ଗ ଆଉ ସେ ପଡ଼ି କାନ୍ଦି ପକାଇଲା अरे ऐसा का अरे एमिति कौन करूचे रबिना के कांदी पकाइला सका हे ସାଙ୍ଗ ମୁଁ ଘରକୁ ରଙ୍ଗ ଦେଉଥିବା ବେଳେ ମୋ ଉପରେ ଲାଲ ରଙ୍ଗଟା ପଡ଼ିଗଲା ମୁଁ ଭାବିଲି ରୁବି ସହିତ ଟିକେ ମଜାକ କରିଦେବା ବୋଲି हे ସାଙ୍ଗ ଆଉ ତାପରେ କ'ଣ ହେଲା ଜାଣିଛୁ तापर कौन हैला सका ହଁ ସାଙ୍ଗ ମୋ ପଛପଟେ ସାବୁନରେ ଛୁରୁକି ଦେଇ ଲଗାଇଦେଲି ଆଉ ତାପରେ ରୁବିନା ପାଖରେ ଯାଇକି କହିଲି ହେ ରୁବିନା କେଇଟା ଲୋକମାନେ ଆସି ମୋତେ ମାରିଦେଲେ हे ସାଙ୍ଗ ତାପରେ ତ ऐसा का अरे ऐसा का अरे तू तो बड़ा विचित्र मनीषा आउ तो परी मनीषा
ए दुनिया रे नथिबे अरे एते बड़ मिछ कथा कहि शेषरे तू से रेबिना के डराई देलु अरे ए सका अरे आज पाई समय अछि अरे जत्ते मिछ कथा कहिबार अछि अरे जत्ते डराइबार अछि डराई देई था न हेल कहती ना मते भी सेमिति मिछ कहि तू डराई देबु संगा हे सांग कौन कहलु सांग अरे ए सका अरे मो कहली जे अरे आज पाई समय अछि अरे जत्ते मिछ कथा कहिबार अछि अरे जत्ते डराइबार अछि डराई देई था न हेल मते भी सेमिति मिछ कहि तू केबे डराई देबु संगा हे सांग जानिଛୁ सांग ମୁଁ ଗୋଟେ ଝିଅକୁ ଭଲ ପାଉଛି ମୋ ପାଖରେ ଟଙ୍କା ପଇସା କିଛି ନାହିଁ ବୋଲି ସେ ଝିଅକୁ ମୋ ମନର କଥା କହିପାରୁନି କୋଉଠି ଗୋଟେ ମୋ ଚାକିରି ହେଇଗଲେ ସେ ଝିଅକୁ ମୋ ମନର କଥା ସବୁ କଲିକି କହିଦେବି ସାଙ୍ଗ ए सका अरे कौन कहलु अरे तू बड़ी गोटे झील को भल पाऊ ହଁ ସାଙ୍ଗ और यही कथा तो साग को कह दो अरे ए सका अरे कैसे झील अरे मते भी कह सका हे ସାଙ୍ଗ ସେ ଝିଅକୁ ତମେ ଦେଖିଛ ଆଉ ଜାଣିଛ ସାଙ୍ଗ कहलु अरे से झील को मैं देखी ହଁ ସାଙ୍ଗ और जानी भी अरे ए सका अरे किए से झील अरे मो भी जानवा चाहे से भाग्यवती झील किए जी तो परी मनीष पाइब सका ए सका अता नाट कौन अरे से रोच कोठी अरे एक कथा कह मते ହଁ ସାଙ୍ଗ ଏ ସାଙ୍ଗ ସେ ଝିଅ ହେଉଛି ଆମରି ଗାଁର ଆଉ ଆମରି ବସ୍ତିର अरे ए सका अरे केते तो अविश्वास कहबू अरे कह सका ता नाटक कह मते अरे मते सुनने को भारी इच्छा होचे ଆରେ ହଁ ସାଙ୍ଗ କହିବି ସାଙ୍ଗ ନିଶ୍ଚୟ କହିବି ଏ ସାଙ୍ଗ ତା ନାଁଟା ହେଲା हाँ सका ତା ନାଁଟା ହେଲା ଏ ଭଗବାନ ଆରେ ମୁଁ କେମିତି କହିବି अरे ए सका अरे कौन भाबुछु ता नाटक कह मते ଆରେ ହଁ ସାଙ୍ଗ ତା ନାଁଟା ହେଲା हाँ सका ତା ନାଁଟା ହେଲା ତା ନାଁଟା ହେଲା ରୁବିନା ଆଇ ଲଭ୍ ୟୁ ରୁବିନା भगवान अरे राजू भाई एक और सुनने को चाहिए अरे राजू अरे राजू बड़े अरे राजू बड़े सही रुबिना को भल पाए बसी से अरे चाकू मैं एते भल पाए से सॉरी अरे से सॉरी राजू भी को भल पाए बसी से हे भगवान अरे राजू भाई एक और सुनु छे भगवान अरे राजू भाई एक और सुनु छे अरे जो से राजूटा जाने जे अरे वो बड़ी से रुबिना को भल पाउची बोले ताहले ताहले अब साग संपर्क सब दिन भाई भागी जीवा अरे वो तो जम्बार चाहिए जे हम साग संपर्क सब दिन भाई भागू बने सका अरे वो तो बिना बच्ची पारे मेरे सका अरे वो तो छड़ी रही पारे मेरे अरे तू बड़ा कथा दे दिलो अरे जितने दुख कष्ट आसिले भी हमें केवे भी अब हाथ तो छाड़ी मारी बोले सका अरे वो तो ते भूली पारी मेरे सका वो तो ते भूली पारी मेरे